ཡ་ཇུ། དེ་ནས་ད་གོ་མ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན་དེ་ནས་སངས་རྒྱས་ཆོས་དགེ་འདུན་བླ་མ་ཡི་དམ། དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་རྣམས་ལ་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཀྱི་བར་དུ་དེ་ནི་ངས་ཁྱེད་རྣམས་ལ་སྐྱབས་བཅོལ་ལ་དེ་ནི་ངས་བདག་སོགས་མཐའ་ཡས་པའི་སེམས་ཅན་ཐམས་ཅད་ལ་སྐྱབས་པར་མཛོད་ཅིག་བསམས་ཏེ། དེ་ཚོ་གི་དེ་ནི་སྐྱབས་འགྲོ་སྒོམ་མ་མཛད། དེ་ལྟར་སེམས་བསྐྱེད་ལ། བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་པ་ནང་བཞིན། དེ་ནས་བདག་གིས་དེ་ནས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་དང་བཤད་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ན་ཡང་དེ་ཐམས་ཅད་ནི་རྫོགས་པའི་སངས་རྒྱས་སི་གོ་འཕང་ཐོབ་པའི་ཆེད་དུ་ཡིན་བསམས་ཏེ། འོ་ད་དེ་ཚོ་གི་བསམ་པ་བྱང་ཆུབ་མཆོག་ཏུ་ཐུགས་བསྐྱེད་ད་མཛད། བྱང་ཆུབ་སྨོན་པའི་སྨོན་ལམ་ནི། གང་ལ་ཉི་མ་ཤར་འདྲ་བའི། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། གསུངས་ཏེ། དེ་ནས་ད་བདག་དང་མཐའ་ཡས་པའི་སེམས་ཅན་ཐམས་ཅད་ལ་དེ་ནས་རྗེ་བཙུན་མི་ལ་རས་པ་དེ་ནས་ཁྱེད་རང་རྣམ་ཐར་ག་ཟུག་ཅིག་བསྐྱངས་མཛད་དེ་ཡོད་དེ་ཚོ་ཞིག་ང་ཅག་ཡང་ཐུགས་རྗེ་ཆེ་དེ་ནས་བྱིན་གྱིས་བརླབས་པར་མཛད་དུ་གསོལ་བསམ་པ་ལྟ་བུའི་སྒོ་ནས་དེ་ནས་གསོལ་བ་བཏབ་མཛད། ཡ་ཇུ། དེ་ནས་ད་དེ་ནས་ང་དང་ཅིག་ཡོན་ཏན་ལེན་དགོས་ཤེས་ཅན་ཙོགས་ཅི་འདུག་ཞུས་ན། ད་ཁོང་ཤིང་ཐོ་སྐྱོད་ཟ་ནས་དེ་ནས་རླུང་ཆེན་མོ་ལངས་ཏེ། དེ་ནས་རླུང་ཆེན་མོ་ལངས་ཅིག་དེ་ནས་ད་ཅིག་ཤིང་བཟུང་ན་རས་ཁྱེར། རས་བཟུང་ན་ནི་ཤིང་ཁྱེར། ཁྱེར་བ་སོང་། དེ་ནས་ད་ཁོང་ཡང་ཐུགས་བསམ་ལ། ད་ང་སྔར་དེ་ནས་རི་ཁྲོད་ལ་མཚམས་ཤིག་མང་པོ་ལོ་མང་པོ་འདུག་སྟེ་ནོག། མཚམས་སྒྲུབ་པ་ཉམས་ལེན་མང་པོ་བཅོས་ཏེ་ནོག། ད་རུང་ངས་དེ་ནས་བདག་འཛིན་བློས་མ་བཏང་ང་འདུག་ག་ལ། བདག་འཛིན་མ་སྤང་ང་འདུག། དེ་སོང་པ་སང་ད་བདག་འཛིན་སྤང་མ་ཐུབ་ཀ་ནས་དེ་ནས་ཆོས་ཤིག་ཆོས་སྒྲུབ་པ་ཉམས་ལེན་བཅོས་ན་ཅི་ཕན་བསམ་སྟེ། དེ་ནས་ཁོ་རང་རས་དང་ཤིང་གཉིས་ཀ་བློས་བཏང་སྟེ། འོ་རས་ཐར་ན་རས་ཁྱེར། ཤིང་ཐར་ན་ཤིང་ཁྱེར་ཟེར་ཏེ་དེ་ནས་རས་དང་ཤིང་གཉིས་ཀ་བློས་བཏང་སྟེ་བཞུགས་ཀྱག་པ། ད་དེ་ཀ་ནས་ང་དང་བློ་ཆེ་ཞིག་ལེན་ཆེ་ཞིག་ཅི་འདུག་ཞུས་ན། དེ་ནས་ང་དང་ཆོས་ཅི་ཞིག་བཅོས་ན་ཡང་ཆོས་ད་ཅིག་མ་ཎི་ཞིག་མ་ཎི་མ་བཏོན་ན་ཡིན་འགྲོ། ཡང་ན་ཅིག་ལོ་མཚམས་ལྟར་ཡིན་ན་ཡིན་འགྲོ། ཚེས་མཚམས་ལྟར་ཡིན་ན་ཡིན་འགྲོ། གང་ལྟར་ཡང་ཆོས་ཅི་ཞིག་ཉམས་ལེན་བཅོས་ན་ཡང་དེ་ནས་སོ་སོའི་རྒྱུད་དེ་དེ་ནས་ད་བདག་འཛིན་ད་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ལ་སོགས་པ་དེ་ཀུན་དེ་ནས་ང་དང་ཅིག་སྤང་ཐུབ་དགོས་ཤེས། དེ་ཀུན་ནི་གཉེན་པོ་ཡང་ཆ་དགོས་ཤེས་ཤིག་མ་ཁག་ཅན་ཡིན་མཁན་དེ་ད་ཡུལ་རྣམ་ཐར་དེ་ཟེར་ད་འདུག་ཨ། དེ་སོང་པ་སང་ང་དང་དེ་ཆོས་ཅི་ཞིག་ཉམས་སུ་ལེན་ན་ཡང་གང་ལྟར་ཉོན་མོངས་གཉེན་པོ་ཆ་དགོས་ཤེས་ཤིག་ཁག་ཅན་ཡིན་པ་སང་དེ་ནི་ང་དང་དུས་རྒྱུན་དུ་ཡང་དེ་ནི་ང་དང་ཅིག་ཉོན་མོངས་པ་འདོད་ཆགས་ཞེ་སྡང་ལ་སོགས་པ་དེ་ཀུན་སྐྱེས་ཟ་ནས་དེ་ནི་ང་དང་ཅིག་དེ་ཀུན་ནི་སྐྱེས་ཏེ་ཡོད་མཁན་པོ་དེ་ནི་ང་དང་ཧ་གོ་སྟེ་དེ་ནི་དེ་ཀུན་ཙམ་ཐུག་སྤང་ཅི་ཟེར་ན་ད་ཅེས་སོ་སོ་བརྩོན་འགྲུས་མ་བཅོས་ན་དེ་ནི་ཁོ་རང་བཞིན་ནས་ཞི་བྱེད་དེ་རྩ་ཞིག་འགག་སོང་ནོག་པ། ད་ཇི་ལྟར་ནི་ཆོས་བཅོས་འདུག་ན་རང་བཞིན་ནས་ཞི་སྟེ་ཞི་ནོག་པ། ཡིན་ན་ཡང་དེ་ནི་སོ་སོའི་ཕྱོགས་ནས་ཡང་བརྩོན་འགྲུས་བཅོ་ཅེས་དེ་ཁག་ཅན་ཡིན་མཁན་ད་འོ་ད་ཡིན་རྣམ་ཐར་དེ་ཟེར་ད་དེ་འདུག་བསམ་མ་ལ། དེ་སོང་པ་སང་ང་དང་འོ་དེ་ཀ་ནས་དེ་ནི་བློ་སྐྱེད་དེ་ཟུག་ཞིག་ལེན་ཅེས་ཅིག་འདུག། དེ་ནི་ད་གཉིས་པ་ད་ཡང་ང་དང་བློ་སྐྱེད་ལེན་དགོས་ཤེས་ཅན་ཅིག་ཅི་འདུག་ཞུ་ན་ཡང་ཡིན་ནང་ནས་བླ་མ་དམ་པ་འོ་ནི་རྣམ་ཐར་ང་དང་དེ་ནི་ཅི་ཤག་ཅི་དང་ད་མཇལ་ཅེས་དེ་ཀུན་མ་ཁག་ཅན་ཡིན་པ་དེ་ཚོ་ཞིག་གསུངས་ཏེ་འདུག། ཅི་ཞུ་ན་ད་ཁོང་རྗེ་བཙུན་མི་ལ་ཁོང་ཡང་བླ་མ་དྲན། འོ་དེ་ནི་བླ་མ་ཡབ་ཡུམ་ཀུན་དྲན། དེ་ནི་ཆོས་གྲོགས་ཀུན་དྲན། འོ་ཆོས་གསར་མཁན་ཀུན་དྲན། དེ་ནི་དྲན་ན་ཅིག་སྐྱོ་བ་སྐྱེས་ཏེ་དེ་ནི་བླ་མ་དྲན་དྲུག་གི་མགུར་དེ་གསུངས་ཏེ་སྟིང་ནས་ད་ཁོང་ཉམས་ཤིག་ཤར་ཏེ་དེ་ནི་ཉམས་དེ་ཤར་ཏེ་སྟིང་ནས་ དེ་ནི་ཁོང་སེམས་ལ་སྔར་ལས་བཟང་དེ་ནི་ཅིག་དགའ་བ་དང་སྤྲོ་བ་དཔག་ཏུ་མེད་པ་སྐྱེས་ཏེ་དེ་ནི་ཁོང་ད་ཉམས་བཞེས་རིང་པོ་ཅིག་གསུངས་འདུག། དེ་ན་ཅི་གསུངས་འདུག་ཟེར་ན། བླ་མའི་རྣམ་ཐར་དྲན་པ་ཡིས། རྟོགས་པ་མོས་གུས་གཏིང་ནས་སྐྱེས་གསུངས་འདུག། བྱས་ཙང་དེ་སོང་པ་སང་ང་དང་བླ་མ་དབུ་ནས་དེ་ནི་རྣམ་ཐར་ང་དང་དྲན་ན་དེ་ནི་སོའི་རྒྱུད་ལ་རྟོགས་པ་ཡང་སྐྱེ་ཅེས་མོས་གུས་ཡང་གཏིང་ནས་སྐྱེ་ཅེས་ལ་མ་ཕན་ཐོགས་ཆེན་མོ་རག་གསུངས་འདུག། དེ་ན་ཚོགས་ལ་དེ་ནི་དེ་ཙམ་མ་ཡིན་པ་དེ་ནི་བླ་མའི་ཐུགས་རྗེ་བྱིན་རླབས་དངོས་སུ་འཇུག། ཆོས་མིན་སྣང་བ་ཐམས་ཅད་འགག། ཟེར་ཏེ་ད་ཅིག་བླ་མའི་རྣམ་ཐར་དྲན་ན་དེ་ཅིག་ད་ཅིག་བླ་མའི་བྱིན་རླབས་ཡང་དངོས་སུ་འཇུག་པ་རག། འོ་དེ་ན་ཚོགས་ལ་དེ་ཅིག་དགེ་བའི་ཅིག་མི་དགེ་བའི་དེ་ནི་ཅིག་སྣང་བ་ཐམས་ཅད་རང་བཞིན་ནས་འགག་ཆ་རག། འོ་ཟེར་ཏེ་དེ་གསུངས་འདུག། དེ་གསུངས་པ་སང་ང་ད་དེ་ནི་ཅིག་སྤྱིར་བཏང་ནས་དེ་ནས་བླ་མ་བརྒྱུད་པའི་བླ་མ་འོ་ནི་རྣམ་ཐར་ད་དྲན་ཟིན་ད་རྣམ་ཐར་མཇལ་ཅེས་ཨ་ལ། དེ་ནི་ད་ཅི་མཇལ་མ་ཤེས་ན་ཅི་སིལ་མ་ཤེས་ན་དེ་ནི་ད་རྣམ་ཐར་ཤེས་མཁན་ངོ་ཙ་ནས་དེ་ནི་རྣམ་ཐར་ཞིག་ཤོད་ཟེར་ཏེ་དེ་ནི་ང་ད་སུ་གཞན་མ་བཤད་བཅུག་སྟེ་དེ་ནི་སོ་སོ་ཉན་ཅེས། ད་དེ་ཀུན་མ་ཁག་ཅན་ཡིན་གྱི་འདུག། ད་ཁྱད་པར་དུ་སོ་སོ་རྩ་བའི་བླ་མ་སུ་བཞུགས་ཏེ་ཡིན་ན་ཡང་དེ་ནི་དེ་ཀུན་ནི་རྣམ་ཐར་ཀུན་ང་ད་དྲན་ཅེས་དེ་དུས་ཚོད་ཙེག་ཕིང་སྟེ་དེ་ཁོང་ནི་རྣམ་ཐར་དྲན་ཅེས་དེ་མ་ཁག་ཅན་ཡིན་གྱི་འདུག། དེ་ཀུན་ནི་རྣམ་ཐར་དྲན་ན་ཕན་ཡོན་ཅིག་ག་ཙམ་ད་ནི་ཡིན་ནི་རྗེ་བཙུན་མི་ལས་གསུངས་མཁན་ནང་བཞིན་རྟོགས་པའམ་བླ་མའི་རྣམ་ཐར་དྲན་པ་ཡིས། རྟོགས་པ་མོས་གུས་གཏིང་ནས་སྐྱེས། ཐུགས་རྗེ་བྱིན་རླབས་དངོས་སུ་འཇུག། བཅོས་མིན་སྣང་བ་ཐམས་ཅད་འགག་གསུངས་འདུག། ད་དེ་ཚོ་སེམས་ལ་ད་ཕན་ཡོན་ཡོད་དེ་ནོག། དེ་སོང་པ་སང་འོ་དེ་ཚོ་གི་ཡང་ཨི་ཁ་ནས་ང་ད་ཡོན་ཏན་ལེན་དགོས་ཤེས་ཅིག་དེ་འདུག་བསམ་གྱི་བྱུང་། དེ་ན་ཚོགས་ལ་དེ་ནི་ཡང་ང་ད་ཡོན་ཏན་བློ་སྐྱེད་ལེན་དགོས་ཤེས་ཅན་ཅིག་ཅི་འདུག་ཞུས་ན་དེ་ནི་ང་ད་ད་ཕ་ཅི་ལོ་བླ་མའི་ཞབས་ཏོག་ཡིན་འགྲོ། དེ་ན་ཚོགས་ལ་དེ་ནི་ཅིག་སེམས་ཅན་ལ་དེ་ནི་ཕན་ཐོགས་ཅེས་ཡིན་འགྲོ། དེ་ཀུན་ཚང་མ་དེ་ནི་ཁོ་སྒྲུབ་པ་ཉམས་ལེན་ཅོ་ཅེས་དེ་ན་དེ་ཟེར་དེ་ནི་ཚང་མ་སྒྲུབ་བྱ་ཟེར་ད་ཅིག་ཡོན་ཏན་ཅིག་དེ་ལེན་དགོས་ཤེས་ཅན་ཅིག་འདུག། དེ་འདུག་བསམ་ཅིག་ཡོན་ཏན་ཡིན་གསུངས་འདུག་ལེ། མགུར་ནང་སྙིང་རུས་སྡུག་སྲན་གྱི་སྒྲུབ་པ་འདི། ཕ་བླ་མ་མཉེས་པའི་ཞབས་ཏོག་ཡིན་ཟེར་ཏེ། གཅིག་པུར་རི་ཁྲོད་འགྲིམ་པ་འདི། མཁའ་འགྲོ་མཉེས་པའི་ཞབས་ཏོག་ཡིན་ཟེར་ཏེ། རང་ཚིག་མེད་པའི་དམ་ཆོས་འདི། སངས་རྒྱས་བསྟན་པའི་ཞབས་ཏོག་ཡིན་ཟེར་ཏེ། ཚེ་དང་སྒྲུབ་པ་སྙོམས་པ་འདི། མགོན་མེད་སེམས་ཅན་གྱི་སྦྱིན་གཏོང་ཡིན་ཟེར་ཏེ། ད་སེམས་ཅན་ལ་ཅིག་ཕན་ཐོགས་ཅེས་ཟེར། དེ་ཡང་སོ་སོ་ཚེ་དང་སྒྲུབ་པ་སྙོམས་ན་དེ་ན་ཁོ་རང་མགོན་མེད་པའི་སེམས་ཅན་མགོན་དང་སྐྱབས་མེད་མཁན་ནི་དེ་སེམས་ཅན་ལ་སྦྱིན་པ་གཏོང་བ་དེ་ན་ཡིན་གསུངས་འདུག། དེ་ཡོན་ཏན་ལེན་དགོས་ཤེས་ཅན་ཅིག་དེ་འདུག་བསམ། དེ་ནས་ཡང་ཅིག་ཅི་འདུག་ཞུ་ན་ང་དང་ནམ་རྒྱུན་ད་ཅི་ན་ཚ་ཟུག་མོ་དེ་ནས་ཚོགས་ལ་ད་སྡུག་བསྔལ་རྣམ་པ་སྣ་ཚོགས་པ་ང་དང་མྱོང་དང་མྱོང་བཞིན་པ་ཡིན་ནོག་པ་ལ། དེ་སོང་པ་སང་ད་དེ་མྱོང་ཟེར་ན་ང་དང་སེམས་མ་སྐྱོ་ཨ་ལ་སེམས་དེ་སེམས་མ་སྐྱོ་ཨ་ང་དང་ད་ཅིག་ཅི་བཞག་ད་བསམ་བློ་བཏང་སོང་དེ་ག་ཟུག་ཞིག་གསལ་བོ་ཞིག་འདུག་ཞུ་ན། དེ་ན་ཚ་དང་སྡུག་བསྔལ་དེ་ཀུན་སོ་སོ་སྡིག་སྒྲིབ་དག་ཅེས་སི་ཁོ་སྡིག་སྒྲིབ་དག་ཆ་ནོག་བསམ་སྟེ་སོ་སོའི་བསམ་བློ་ཞིག་བཏང་ན་དེ་ནི་ཁོ་དེ་ཙམ་ཞིག་ང་དང་སེམས་པ་སྐྱོ་ཅེས་མ་ནོག་བསམ་པ་ད་ཡིན་ནའང་རྗེ་བཙུན་མི་ལ་རས་གསུངས་འདུག། ན་དགའ་ཞེ་སྐྱིད་སྙིང་རུས་འདི། ལས་སྡིག་སྒྲིབ་སྦྱོང་བའི་ཕྱག་བཞེས་ཡིན་ཟེར་ཏེ། ད་ང་དང་ཅིག་ན་ཚ་སྡུག་བསྔལ་ལ་སོགས་པ་དང་ཤི་བ་ཡིན་ན་ཡང་ད་གང་ལྟར་ན་ན་ན་ཤི་ན་ཤི་དེ་ནི་ཟེར་ཏེ་ང་དང་ཆོས་ལ་སྙིང་རུས་ཅོ་ཅེས་པོ་དེ་དེ་ནི་ལས་སྡིག་སྒྲིབ་ཀུན་དག་ཅེས་ཟེར་དེ་ནི་ཕྱག་ཤིང་ཙོགས་ཡིན་ཟེར་ཏེ། ད་ཕྱག་ཤིང་ཟེར་ན་ང་དང་མེད་ན་དེ་ནི་ཅི་ཤོག་སྤར་ཅེས་བྱས་ནས་དེ་ནི་ང་དང་ཤིང་ཀུན་ད་དེ་ཤིང་ཀུན་མེད་ན་སྤར་ཅེས་ཁོ་མེད་མཁན་ཆ་ནོག་པ་ལ། འོ་དེ་ན་ཙོགས་ལ་དེ་ནི་ང་དང་ཅིག་ན་ཚ་སྡུག་བསྔལ་ཅི་བྱུང་ན་ཡང་དེ་ཀུན་བྱུང་བ་ཅིག་སོ་སོའི་ལས་ངན་པ་བསགས་པ་ཀུན་ད་དག་ཏུ་ཆ་ཀྱག། ཁོ་ཅི་ཟེར་ན་ན་ཚ་སྡུག་བསྔལ་དེ་ཀུན་ཁོ་རྒྱུ་མེད་རྐྱེན་མེད་ཅིག་མ་བྱུང་བ་ན། ན་ཚ་སྡུག་བསྔལ་ང་དང་ལས་ངན་པ་བསགས་མཁན་ནི་འབྲས་བུ་ཡིན་ཐག་ཆོད་ཡིན་པ་སང་དེ་ནི་ང་དང་ན་ཚ་དང་སྡུག་བསྔལ་ཅིག་བྱུང་ན་དེ་བྱུང་བ་ཅིག་དེ་ཡི་ཚེ་རྒྱུ་དེའང་ཁོ་མེད་མཁན་ཆ་ནོག། དེ་སོང་པ་སང་འོ་དེ་ནི་ཅིག་ནི་སོ་སོ་ན་ཚ་སྡུག་བསྔལ་ཅི་ཞིག་བྱུང་ན་དེ་ཟ་ནི་ད་འོ་ད་སྤྱིར་བཏང་ནི་ཁོ་ན་ཚ་སྡུག་བསྔལ་བྱུང་བ་ཅིག་སེམས་མ་སྐྱིད་པ་ཅིག་བྱུང་ད་བྱུང་ནོག་པ། ཡིན་ན་ཡང་ང་དང་བསམ་བློ་དེ་ཚོ་ཞིག་བཏང་ན་ཙེ་ཞིག་ཕན་ཐོགས་པ་ཅིག་འདུག་ཨ། ད་ཡི་ཀུན་ཅི་སོ་སོའི་ན་ཚ་དང་ཅི་ར་སོ་སོའི་སྡིག་སྒྲིབ་དང་ད་ མི་དགེ་བ་དག་ཆ་ནོག་བསམ་སྟེ་དེ་ཟུག་བསམ་ན་དེ་སོ་སོ་ཚེ་ཕན་ལ་ཅི་འདུག་དེ་ན་འོ་ད་དེ་ཅིག་འདུག་དེ་ནི་ང་དང་མཁྱེན་དགོས་ཤེས་ཅན། དེ་ནི་ཡང་ཅིག་ཅི་འདུག་ཞུ་ན། དེ་ནི་ང་དང་ཉམས་ལེན་བཅོ་ཟ་ནི་ཙམ་ཐུབ་དཀོར་ལ་མ་བརྟེན་ན་ལ། ད་དཀོར་ཟེར་ན་ང་དང་ཅིག་ད་ཟས་སོགས། ད་གཤིན་དཀོར་ཟེར་ཞིག་མ་ན་གཤིན་པོའི་ཆེད་དུ་ཕུལ་ཁན་རེ་དེ་ནི་དཀོར་ཙོགས་དེ་ན་ཙོགས་ལ་ད་ཡང་གསོན་པོ་ཁོང་ནི་ཡང་དད་པ་བཅོས་ཏེ་ཅིག་རང་བཞིན་ནི་ཕུལ་ཁན་ནི་དེ་ནི་དེ་ཟུག་གི་དེ་ནི་ད་ཟ་ཅེས་འཐུང་ཅེས་གོན་ཅེས་དེ་འོ་ན་མ་བརྟེན་ན་དེ་ནི་སོ་སོའི་ཅིག་གི་ད་ང་དང་ཆོས་ཉམས་ལེན་བཅོས་ཁན་ཅིག་ཡིན་ན་དེ་ནི་ཀ་མ་ཡི་བཅོས་ཟེར་ཞིག་ད་ཅང་མེད་ཀྱག་པ་ཡིན་ན་ཡང་ད་བསོད་སྙོམས་ལ་སོང་སྟེ་སོ་སོ་སློང་མོ་རྒྱབ་པ་སོང་སྟེ་དེ་ནི་དེ་ཚོ་གི་དེ་ནི་སློང་མོ་རྒྱབ་སྟེ་དེ་ནི་ཐོབ་ཁན་ནི་དེ་ནི་ཁར་ཇི་ཙོགས། འོ་ད་དེ་ཀུན་ལ་བརྟེན་ཏེ་དེ་ནི་སྒྲུབ་པ་ཉམས་ལེན་བཅོ་ཅེས་པོ་སོ་སོའི་རྒྱུད་ལ་ད་ཉམས་དང་རྟོགས་པ་དེ་ཚོ་སྐྱེ་དགོས་ཤེས་རག་ཉམས་དང་རྟོགས་པ་འོང་དེ་ནི་དེ་ཡང་མྱུར་བ་ཉིད་དུ་སྐྱེ་དགོས་ཤེས་རག་བསམ་ན་དེ་ནི་ང་དང་དེ་ཚོ་གི་དཀོར་ལ་མ་བརྟེན་ན་དེ་ནི་སོ་སོ་ཅིག་འབད་པས་སོ་སོའི་འབད་པའི་སྒོ་ནས་སྒྲུབ་ཁན་ནི་དེ་ནི་ཅིག་ད་འཚོ་བ་ཞིག་བསྟེན་དགོས་ཤེས་མ་ཁག་ཅན་ཅིག་ཡིན་གསུངས་འདུག་ལེ། རྗེ་བཙུན་མི་ལ་རས་པས་ཉམས་ཁྱེར་སྡིག་ཟས་སྤངས་པའི་དཀའ་ཐུབ་འདི་ཉམས་རྟོགས་སྐྱེ་བའི་མཐུན་རྐྱེན་ཡིན་གསུངས་འདུག་ད་ཉམས་དང་རྟོགས་པ་སོ་སོའི་རྒྱུད་ལ་སྐྱེ་ཅེས་ཟེར་དེ་ནི་མཐུན་རྐྱེན་ཡག་རྒྱལ་ཤོས་པོ་ཅི་ཡིན་ཟེར་ན་སོ་སོའི་སྡིག་ཟས་སྤངས་ཏེ་དེ་ནི་དཀའ་ཐུབ་པ་བསྟེན་ཅེས། ད་ང་དང་སྡིག་པའི་ཟས་ཅིག་ད་དཀོར་ལ་སོགས་པ་དེ་འོ་སྤངས་ཏེ་དེ་ནི་ང་དང་ཅིག་སློང་མོ་ལ་སོགས་པ་རྒྱབ་སྟེ་དེ་ནི་ཅིག་དེ་ཟུག་གི་ད་དཀའ་ཐུབ་འཚོ་བ་དཀའ་ཐུབ་ཞིག་གི་བསྟེན་ཏེ་ང་དང་ཉམས་ལེན་བཅོ་ཅེས་པོ་ཉམས་དང་རྟོགས་པ་སྐྱེ་ཅེས་སི་ཕིའ་དེ་ནི་མཐུན་རྐྱེན་དེ་དེ་ཡིན་ནོག་གསུངས་ཏེ་འདུག་དེ་སོང་པ་ན་ད་སུ་ཉམས་ལེན་བཅོ་ཁན་ད་མཚམས་སྒྲུབ་པ་ཉམས་ལེན་མཛད་ཁན་ཡིན་ན་ང་དང་དཀོར་ལ་སོགས་པ་མ་བརྟེན་ན་དེ་ནི་ཅིག་ད་སོ་སོ་ཐུབ་ན་ནི་འོ་དེ་ང་དང་ཅི་བཞག་ད་བསོད་སྙོམས་ལ་སོང་སྟེ་དེ་ནི་དེ་ཚོ་གི་དེ་ནི་ང་དང་འོ་བསགས་ཏེ་དེ་ནི་དེ་བསྟེན་དགོས་ཤེས་ཁག་ཅན་ཡིན་གྱི་འདུག་གསུངས་ཏེ་འདུག་གང་རྗེ་བཙུན་མི་ལ་རས་པས། དེ་སོང་པ་སང་དེ་མཁྱེན་དགོས་ཤེས་ཅིག་འདུག་འོ་ད་དེ་ཟུག་ཤིན་ཅིག་ད་རྣམ་ཐར་ནང་ང་ད་ཅིག་བློ་སྐྱེད་ཙོགས་ཏེ་ད་དེ་རིང་ད་ང་ད་དེ་རིང་ད་འོ་ད་མདང་ཁོང་དེ་ཟུག་དེ་ད་མགུར་དེ་འཐེན་ཏེ་ཨ་ལ་བླ་མ་ལ་དེ་ནི་ཉམས་བཞེར་གྱི་དེ་ནི་གསུང་ལན་དུ་མགུར་དེ་འཐེན་ཏེ་དེ་ནི་ཁོང་ཐུགས་སྤྲོ་བའི་ངང་ནས་ཐུགས་སྤྲོ་སིང་ངེ་ངང་ནས་དེ་ནི་ཁོང་རང་རས་གོས་ད་ཅི་རླུང་གིས་ཁྱེར་ཏེ་ཡོད་ཁན་པོ་བཞེས་ཏེ་དེ་ནི་ཤིང་ཡང་ཙེག་ཞིག་ཁུར་ཏེ་དེ་ནི་སྒྲུབ་ཁང་ལོག་སྟེ་སྐྱོད་ཀྱག་དེ་ནི་སྒྲུབ་ཁང་ལོག་སྟེ་སྐྱོད་ད་ཅིག་སྒྲུབ་ཁང་ནང་ནི་ཨ་ཙར་དེ་ནི་མིག་ཟེར་ན་ནི་མ་ནི་ཀོ་རི་ཙོགས་ཆེན་མོ་ལྡང་ཁན་འོ་དེ་ཙོགས་ཨ་ཙར་ང་འདུག་སྟེ་ཙོགས། དེ་ནི་ད་ཨ་ཙར་ང་ནང་ནས་གཅིག་དེ་རྗེ་བཙུན་མི་ལ་རས་པ་ཁོང་རང་ད་གཟིམ་སའི་གཟིམ་མལ་ཅིག་ཡ་གཟིམ་མལ་ཁ་ད་དེ་ཆོས་འཆད་ཁན་ཙོགས་ཤིག་བྱས་ཅི་འདུག་དེ་ནི་ཨ་ཙར་གཉིས་སེ་ཆོས་ཉན་ཁན་ཙོགས་བྱས་ཅི་འདུག་དེ་ནི་ཨ་ཙར་གཅིག་དེ་སེ་ཁར་ཇི་གོ་ཁན་ཙོགས་བྱས་ཅི། དེ་ནི་ཨ་ཙར་གཅིག་དེ་སེ་རྗེ་བཙུན་མི་ལ་རས་པ་ཁོང་རང་ཕྱག་དཔེ་ཡ་རྒྱབ་པ་དེ་འོ་ན་ལྟ་ཁན་ཙོགས་བྱས་འདུག་དེ་ཙོགས། དེ་ནས་རྗེ་བཙུན་མི་ལ་རས་པ་ཁོང་མགོ་མ་ཁོང་མཐོང་བ་ཅིག་རྗེ་བཙུན་མི་ལ་རས་པ་ཁོང་ཙེ་ཞིག་འཚབ་སྐྱག་པ་དང་འཇིགས་ཏེ་ཙེ་ཞིག་འཇིགས་སྐྱག་གང་ལྟར། དེ་ནས་ཁོང་ཡང་ཐུགས་བསམ་ལ་ད་ཡི་གཞི་བདག་འོ་ནི་ཅི་འདུག་ག་ན་གཞི་བདག་འོ་ཡི་ཡུལ་ལི་གཞི་བདག་འོ་ང་མ་ཐད་ད་ཆོ་འཕྲུལ་བསྟན་ཏེ་ཡིན་མཁན་མ་ནི་བསམ་སྟེ། ད་ངས་ང་ན་གང་བོ་ཞིག་བསྡད་ན་གང་བོ་ཞིག་ཆ་ན་ཡང་དེ་ནི་ང་གཞི་བདག་འོ་ན་ད་གཏོར་མ་བཏང་རྒྱུ་ནི་ཅང་མེད་ད་ལ། གཏོར་མ་བཏང་ཅེས་བཏང་བ་བོར་ང་རང་ཟ་རྒྱུ་ཅང་མེད། དེ་ནི་གཞི་བདག་གཏོར་མ་ཞིག་དེ་ཅི་བཏང་། ད་ཡིན་ན་ཡང་ཡི་ཡུལ་ཡི་དེ་ནི་ས་གཞི་འོ་ན་བསྟོད་པ་ཞིག་མ་བཅོས་ན་འགྲིག་ཅེས་མི་ནུག་བསམ་སྟེ་དེ་ནི། ང་ད་ཡི་ས་ཀྱད་ཡི་ཡུལ་དེ་ཡི་གནས་དེ་ངས་བསྟོད་པ་ཞིག་བཅོ་ཡིན་བསམ་སྟེ་དེ་ནི་གནས་ལ་བསྟོད་པའི་མགུར་ཞིག་གསུང་བ་མཛད་ཀྱག་ཨེ་མ་རི་ཁྲོད་དབེན་པའི་གནས། རྒྱལ་བ་བྱང་ཆུབ་བརྙེས་པའི་ས། གྲུབ་ཐོབ་རྣམས་ཀྱིས་བཞུགས་པའི་ཤུལ། མི་ང་རང་གཅིག་པུར་འདུག་པའི་ཡུལ། བྲག་དམར་ཁྱུང་ལུང་ཁྱུང་གི་རྫོང་སྟེང་ན་ལྷོ་སྤྲིན་འཁོར་མ་འཁོར། འོག་ན་གཙང་ཆབ་རྒྱ་མ་རྒྱུག་བར་ན་རྒོད་པོ་ལང་མ་ལིང་། རྩི་ཤིང་སྣ་ཚོགས་པདྨ་སྤུན། ལྗོན་ཤིང་གར་སྟབས་ཤིག་སེ་ཤིག་བུང་བ་གླུ་ལེན་ཁོ་རོ་རོ། མེ་ཏོག་དྲི་ང་ད་ཅི་ལི་ལི། བྱ་རྣམས་སྐད་སྙན་ཀྱུ་རུ་རུ། དེ་འདྲའི་བྲག་དམར་ཁྱུང་ལུང་ན། བྱ་དང་བྱི་བའི་གཤོག་རྩལ་སྦྱོང་། སྤྲ་དང་སྤྲེའུའི་ཡང་རྩལ་སྦྱོང་། རི་དྭགས་སྣ་ཚོགས་བང་རྩལ་སྦྱོང་། བླ་མེད་ལ་རས་པ་ཉམས་རྩལ་སྦྱོང་། ཉམས་རྩལ་བྱང་ཆུབ་སེམས་ཉིད་སྦྱོང་། ང་དང་དབེན་གནས་གཞི་བདག་མཐུན། ཁྱེད་འདིར་ཚོགས་འབྱུང་པོ་མི་མ་ཡིན། བྱམས་སྙིང་རྗེའི་བདུད་རྩི་འདི་འཐུང་ལ། རང་རང་སོ་སོའི་གནས་སུ་དེངས། རང་རང་སོ་སོའི་གནས་སུ་དེངས། གསུངས་ཏེ། འོ་ད་ཁོང་ལ་མགུར་དེ་ཚོ་ཞིག་བླངས་ཏེ་ད་གང་ལྟར་ཨེ་མ་རི་ཁྲོད་དབེན་པའི་གནས། དེ་ནི་རྒྱལ་བ་རྫོགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐུགས་མཉེས་སའི་ས་ཀྱད། དེ་ནི་གྲུབ་ཐོབ་རྣམས་ཀྱི་བཞུགས་པའི་ཤུལ། ད་མི་ང་ཡིན་ན་ང་རང་གཅིག་པུ་འདུག་པའི་ཡུལ། འོ་དེ་ནི་བྲག་དམར་ཁྱུང་ལུང་ཁྱུང་གི་རྫོང་ཟེར་ས་དེ། དེའི་སྟེང་ན་དེ་ནི་ལྷོ་སྤྲིན་འཁྲིགས་པ་དང་། འོག་ན་གཙང་ཆབ་རྒྱུ་བ་དང་། བར་ན་དེ་ནི་བྱ་རྒོད་པོ་ལྡིང་བ་དང་། དེ་ན་ཙོགས་ལ་དེ་ནི་ཅི་ཡི་ག་རྩི་ཤིང་ནགས་ཚལ་སྣ་ཚོགས་པ་ཡོད་པ་དང་། དེ་ནི་ལྗོན་ཤིང་འོག་ན་ཅིག་གར་འཁྲབ་སྟེ་དེ་ནི་ཤིག་སེ་ཤིག་བུང་བ་འོག་ནའང་དེ་ནི་གླུ་ལེན་འདུག་མེ་ཏོག་འོག་ནའང་དེ་ནི་དྲི་མ་ཞིམ་པོ། འོ་དང་དེ་ན་ཙོགས་ལ་དེ་ནི་བྱ་འོག་ནའང་སྐད་སྙན་པོ། འོ་དེ་ཙོགས་སེ་དེ་ནི་བྲག་དམར་ཁྱུང་ལུང་ན་བྱ་དང་བྱིའུའི་སོ་བྱིའུ་འོག་ནས་གཤོག་རྩལ་སྦྱོང་འདུག་སྤྲ་དང་སྤྲེའུ་འོག་ནས་ཡང་རྩལ་སྦྱོང་འདུག་རི་དྭགས་སྣ་ཚོགས་ཀྱི་བང་རྩལ་སྦྱོང་འདུག་མི་ལ་རས་པ་ང་ཡིན་ན་ཉམས་རྩལ་སྦྱོང་ང་། འོ་ཉམས་རྩལ་དང་བྱང་ཆུབ་སེམས་གཉིས་ཀ་སྦྱོང་ང་། དེ་སོང་པ་སང་ང་དང་དབེན་པའི་གནས་ཨི་ཟེར་དེ་ནི་གཞི་བདག་གུན་མཐུན་ཏེ་ཡིན་ནོག་དེ་ཁྱེད་རང་ཨི་ཀ་དེ་ནི་སྐྱོད་དེ་ཡོད་ཀ་ནི་ཁྱེད་ཅག་འོ་འབྱུང་པོ་མི་མ་ཡིན་ནོ། དེ་ནི་བྱམས་དང་སྙིང་རྗེའི་བདུད་རྩི་ངས་བཏང་སྐན་པོ་ཨི་འོ་དེ་ནི་འཐུངས་ཏེ་འོ་སོ་སོའི་རང་རང་སོ་སོའི་གནས་ལ་སྐྱོད་ཟེར་ཏེ་འོ་ད་དེ་ཚོ་གི་དེ་ནི་མགུར་བླངས་པ་སང་། དེ་ཨ་ཙར་འོ་དེ་ནས་རྗེ་བཙུན་མི་ལ་དེ་ནས་མ་སང་སྔར་སང་དེ་མི་དགའ་བའི་རྣམ་པ་ཞིག་བསྟན་ཏེ་ཕན་ཚུན་ཅིག་མི་ཀུན་ད་རུང་ཕྱི་རུ་ལྡངས་ཏེ་དེ་ནས་དེ་ནས་ཁ་ཅིག་ནི་ད་ངན་ཚིག་སྡང་བ་ཚོ་ཁ་ཅིག་ནི་སོ་སོ་ཅི་ལོ་སོ་ཁྲེ་ཁྲེ་བྱོན་གྱི་དེ་ནི་མཆེ་བ་གཙིགས་པ་ཚོ། དེ་ནི་ཁ་ཅིག་ནི་སྐད་ཆེན་མོ་བཏོན་ཏེ་མགོ་དང་ཚོ། དེ་ནི་ཚང་མ་མཉམ་པོ་རུབ་སྟེ་དེ་ནི་རྗེ་བཙུན་མི་ལ་རས་པ་རྡུང་ཅེས་དང་འཇིགས་རིགས་བསྐུལ་ཅེས་ལ་ཡོང་ཤག་དེ་ནི་ད་རྗེ་བཙུན་མི་ལ་རས་པ་མི་མ་ཡིན་ནི་ད་བར་ཆད་ཡིན་ཅེས་འདུག་དགོངས་ཏེ། དེ་ནི་ཁོང་རང་ཡང་ཁྲོ་བོའི་ལྟ་སྟངས་ཤིག་མཛད་དེ་དྲག་སྔགས་ཤིག་སིལ་ལ་མཛད་ཀྱག་ཨ་ན་དྲག་སྔགས་བཟླས་པ་སང་། དྲག་སྔགས་བཟླས་ན་ཡང་ད་རུང་མ་སོང་ཀྱག་ད་དྲག་སྔགས་བཟླས་ཟེར་ན་ང་ད་ཁྲོ་བོའི་ལྟ་སྟངས་ཟེར་ན་ང་ད་ཅིག་ད་སོ་སོ་ལྷ་ཁྲོ་བོ་ལ་སོགས་པ་བསྒོམས་ཏེ་དེ་ནི་ཅིག་སོ་སོའང་ཁྲོ་བོ་ཙོགས་བཅོས་ཏེ་དེ་ནི་དྲག་སྔགས་ཟེར་ན་ད་ང་ད་དཔེར་ན་བགེགས་བསྐྲད་ཟེར་ན་དེ་ནི་ཨོཾ་སུམྦྷ་ནི་སུམྦྷ་ཧཱུྃ་ཧཱུྃ་ཕཊ། ཨོཾ་གྲྀཧ་ཎ་གྲྀཧ་ཎ་ཧཱུྃ་ཧཱུྃ་ཕཊ། ཨོཾ་གྲྀཧ་ཎ་པ་ཡ་གྲྀཧ་ཎ་པ་ཡ་ཧཱུྃ་ཧཱུྃ་ཕཊ། ཨོཾ་ཨཱ་ན་ཡ་ཧོ་བྷ་ག་ཝན་བི་དྷ་རཱ་ཛ་ཡ་ཧཱུྃ་ཧཱུྃ་ཕཊ་ཟེར་ཏེ་ད་དེ་ཚོ་དེ་འོ་ནི་དྲག་སྔགས་ཀྱི་ནང་པ། འོ་ད་བགེགས་ང་ད་བསྐྲད་ཟེར་ནི་བགེགས་མི་བསྟན་བགེགས་གང་བ་ད་ཅི་བྱ། གེཊ་ཨའུཊ་བཅོས་ཟེར་ནི། འོ་ད་ཟེར་ནི་འོ་དེ་སྔགས་དེ་ནམ་རྒྱུན་ཆོ་ག་ཅི་ཞིག་བཅོས་ན་ཡང་དེ་སྔགས་དེ་བཟླས་ཏེ་ནོག་པ། དེ་སྔགས་དེ་སྐྱོར་ཏེ་ནོག་པ། ད་དེ་ཙོགས་སེ་དྲག་སྔགས་སྐྱོར་ན་ཡང་ད་རུང་ཆ་མེད་ཚུགས་ཁོང་། དེ་ནས་ཁོང་གི་ཐུགས་ལ་སྙིང་རྗེ་ཆེན་པོ་ཞིག་འཁྲུངས་ཏེ་ཡང་ཆོས་བཤད་ཀྱག་ཁོང་གིས། ཆོས་བཤད་ན་ཡང་མ་སོང་ཀྱག་དེ་ནས་ད་ཁོང་གི་ཐུགས་ལ་ང་ལྷོ་བྲག་མར་པའི་ད་ཅི་ལོ་རྗེ་བཙུན་མི་ལ་ཁོང་ང་ལ་དེ་ནས་ལྷོ་བྲག་མར་པས་ཆོས་ཐམས་ཅད་རང་སེམས་དུ་ངོ་སྤྲད་དེ་ཡོད། རང་སེམས་འོད་གསལ། ཆོས་ཐམས་ཅད་རང་སེམས་དུ་ངོ་སྤྲད། རང་སེམས་དེ་འོད་གསལ་སྟོང་པ་ཉིད་དུ་དེ་ནི་ཁོ་ཐག་ཆོད། ཁོ་ཐག་ཆོད་ཟེར་ན་ད་ང་ད་ཅི་ཞག་ཐེ་ཚོམ་མེད་པ་ད་ཡིན་ངེས་ཐེ་ཚོམ་མེད་པ་དེ་ཡང་ཐག་ཆོད། སྟོང་པ་ཉིད་ཡིན་པ་ཐག་ཆོད། ཐག་ཆོད་པ་སོང་ད་གདོན་བགེགས་ཟེར་མཁན་ཅིག་ང་ད་ཅིག་ཕི་ལོག་ག་བཟུང་ན་ད་རུང་ང་ད་ཅིག་གདོན་བགེགས་ཟེར་མཁན་སེམས་ནི་ཕི་ལོག་ག་སེམས་ནི་ཡང་སོ་སོའི་སེམས་མ་ཡིན་པ་ཅིག་ཕི་ལོག་ག་ཅིག་བཟུང་སྟེ་འདུག་ན་དེ་འགྲིག་ཅེས་མིན་ནོག་བསམ་སྟེ། དེ་ནི་ཁོང་རང་མི་འཇིགས་པའི་གདེང་མངོན་དུ་མཛད་དེ་དེ་ནི་ལྟ་བ་གདེང་དང་ལྡན་པའི་མགུར་ཞིག་གསུང་མཛད་ཀྱག། ད་འི་མགུར་དེ་གདངས་དབྱངས་ཙོགས་དེ་ཙོགས་ཡིན་ཅིག། དེ་ནི་ཚིག་མང་པོ་ཙོགས་འདུག་ཡ། ད་མ་ཤི་ཁ་བཀྲ་ཁྱེར་དང་། ཕ་བདུད་བཞིའི་དམག་དཔུང་ལས་རྒྱལ་བ། སྒྲ་སྒྱུར་མར་པའི་ཞབས་ལ་འདུད། མི་ང་དང་ང་རང་མི་ཟེར་ཏེ། ང་ནི་དར་སེང་དཀར་མོའི་བུ། ཨ་མས་ང་ལ་རྩ་གསུམ་རྫོགས། ཕྲུ་གུའི་ལོ་ལ་ཚང་དུ་ཉར། མཐོང་བའི་ལོ་ལ་ཚང་སྒོ་སྲུང་། དར་མའི་ལོ་ལ་གངས་སྟོད་འགྲིམ། ང་གངས་བུ་ཡུག་འཚུབ་རུང་ཡ་མི་ང་། བྲག་གཡང་ས་ཆེ་རུང་བག་མི་ཚ། མི་ང་དང་ང་རང་མི་ཟེར་ཏེ། ང་ནི་བྱ་རྒྱལ་ཁྱུང་གི་བུ། སྒོ་ངའི་ནང་ན་གཤོག་སྒྲོ་རྒྱས། ཕྲུ་གུའི་ལོ་ལ་ཚང་དུ་ཉལ། མཐོང་བའི་ལོ་ལ་ཚང་སྒོ་སྲུང་། ཁྱུང་ཆེན་དར་མའི་ལོ་ལ་གནམ་འཕང་བཅད། ང་ནམ་མཁའ་བཞིན་ཆེ་རུང་ཡ་མི་ང་། ས་ལུང་སུལ་དོག་རུང་བག་མི་ཚ། མི་ང་དང་ང་རང་མི་ཟེར་ཏེ་ད། མགོ་མ་དེ་སེང་གེ་དཔེ་བོར་འདུག་ཨ། གཉིས་པ་དེ་ཁྱུང་ང་དཔེ་བོར་འདུག་ཨ། འོ་དེ་ཅི་དེ་ནི། མི་ང་དང་ང་རང་མི་ཟེར་ཏེ། ང་ནི་ཉ་ཆེན་ཡུར་མའི་བུ་ཟེར། ད་ཉ་དཔེ་བོར་འདུག་ཨ། ང་ནི་ཉ་ཆེན་ཡུར་མའི་བུ། ཨ་མའི་མངལ་ན་གསེར་མིག་འཁྱིལ། ཕྲུ་གུའི་ལོ་ལ་ཚང་དུ་ཉལ། མཐོང་བའི་ལོ་ལ་ཁྱུ་སྣ་དྲངས། ཉ་ཆེན་དར་མའི་ལོ་ལ་མཚོ་མཐའ་བསྐོར། ང་མཚོ་རྦ་རླབས་ཆེ་རུང་ཡ་མི་ང་། རྡོ་ལྕགས་ཀྱུ་མང་རུང་བག་མི་ཚ། མི་ང་དང་ང་རང་མི་ཟེར་ཏེ། ང་ནི་བཀའ་བརྒྱུད་བླ་མའི་སྲས། ཨ་མའི་མངལ་ན་དད་པ་སྐྱེས། ཕྲུ་གུའི་ལོ་ལ་ཆོས་སྒོར་ཞུགས། མཐོང་བའི་ལོ་ལ་སློབ་གཉེར་བྱས། སྒོམ་ཆེན་དར་མའི་ལོ་ལ་རི་ཁྲོད་འགྲིམ། ང་འདྲེ་གདུག་རྩུབ་ཆེ་རུང་ཡ་མི་ང་། གདོན་ཆོ་འཕྲུལ་མང་རུང་བག་མི་ཚ། སེང་གེ་གངས་ལ་འགྱིང་བ་སྤར་མི་ཆ། ད་འི་ཁོང་རང་མགོ་མ་ད་སེང་གེ་དང་ཁྱུང་དང་ཉ་དཔེ་བོར་ཏེ་ད་དོན་དེ་ད་ཁོང་རང་ཡང་ཡིན་གསུངས་འདུག། ཁོང་རང་ཡང་ད་ཁོང་རང་ཡང་དེ་ཚོ་ཞིག་ཡིན་གསུངས་ཏེ་ད་དེ་གསུངས་འདུག། ད་དེ་ནི་སེང་གེ་གངས་ལ་འགྱིང་བ་སྤར་མི་ཆ། སེང་གེ་གངས་ལ་སྤར་བཀྱག་ན་དེ་ནི་རྩ་གསུམ་རྫོགས་པ་དོན་རེ་ཆུང་། ཁྱུང་མཁའ་ལ་འཕུར་བ་རླུང་མི་སྲིད། ད་སེང་གེ་ཡིན་ན་ཁོ་གངས་ན་ད་དེ་ཁོ་རང་ཡང་སྤར་ཁོ་རང་ལག་པ་འཁྱག་མ་ནོག་ཟེར་ཚོ། གལ་ཏེ་ཁོ་རང་ལག་པ་འཁྱག་ན་དེ་ནི་ཁོང་སེང་གེ་དེ་རྩ་གསུམ་རྫོགས་པ་དེ་ནི་དོན་དག་མེད་མཁན་སོང་སྟེ་ནོག་ཟེར་ཚོ། ད་དེ་ན་ཚོ་ལ་ཁྱུང་མཁའ་ལ་འཕུར་བ་རླུང་མི་སྲིད། ཁྱུང་ཆེན་མཁའ་ནས་ལྷུང་སྲིད་ན་གཤོག་སྒྲོ་རྒྱས་པ་དོན་རེ་ཆུང་ཟེར། ད་ཁྱུང་ཡིན་ན་ཅིག་གཡང་ང་ལྷུང་སྲིད་ཅེས་མ་ནོག་ཟེར་ཚོ། གལ་ཏེ་གཡང་ང་ཅིག་ལྷུང་ན་ཨ་ལ་ལྷུང་ན་དེ་ནི་ང་ད་ཁོ་གཤོག་པ་ཡོད་ཅེས་མ་དེ་ནི་དོན་མེད་ཟེར་ནོག་གསུངས་འདུག། ཉ་ཆབ་ལ་བྱོ་བ་འཚུབ་མི་སྲིད། ཉ་ཆེན་ཆུ་ཡིས་འཚུབ་སྲིད་ན་ཆུ་ནང་རྒྱས་པ་དོན་རེ་ཆུང་ཟེར། ད་ཉ་ཡིན་ན་ཆུའི་ནང་འཚུབ་སྟེ་ཤི་ཅེས་ཞིག་མ་ནི་མེད་ཀྱག། གལ་ཏེ་ཉ་དེ་ཆུའི་ནང་འཚུབ་སྟེ་ཤི་ན་ཅི་ར་ཆུའི་ནང་འཚུབ་སྟེ་ཤི་ན་དེ་ནི་ཆུ་ནང་ང་སྐྱེ་ཅེས་པོ་ཁོ་དོན་མེད་སོང་སྟེ་ནོག་གསུངས་འདུག། ལྕགས་ཀྱི་ཕ་བོང་རྡོ་མི་ཞིག། ལྕགས་ཀྱི་ཕ་བོང་རྡོ་ཞིག་ན་ཞུན་དར་བྱེད་པ་དོན་རེ་ཆུང་། ད་ལྕགས་ཀྱི་ཕ་བོང་དེ་རྡོ་ཞིག་ཐུབ་མ་ནོག། གལ་ཏེ་ལྕགས་ཀྱི་ཕ་བོང་རྡོ་ཞིག་ཐུབ་ན་དེ་ནི་ཞུན་དར་བཅོས་ཟེར་ན་ད་ཅིག་ཁོ་ཅིག་བཞུས་ཏེ་ཅིག་བཅོ་ཅེས་འདུག་པ། ད་དེ་བཅོ་ཅེས་སོགས་དེ་ནི་ང་ད་དོན་དག་མེད་མཁན་སོང་སྟེ་ནོག་གསུངས་འདུག། ད་དེ་ཡིན་དཔེ་ཙོགས་བོར་ཏེ་ནོག། ད་དེ་ཙོགས་ང་ཡིན་ན་ང་རང་མི་ལ་རས་པ་དེ་གསུངས་འདུག། ང་མི་ལ་རས་པ་འདྲེ་མི་འཇིགས། མི་ལ་རས་པ་འདྲེ་འཇིགས་ན་སྣ་ཟུག་རྟོགས་པ་དོན་རེ་ཆུང་ཟེར་ཏེ། ད་ང་མི་ལ་རས་པ་འདྲེ་ཡ་མི་འཇིགས་ག་ལ། ལྷ་འདྲེ་མི་འཇིགས། མི་ལ་རས་པ་གལ་ཏེ་ཡི་འདྲེ་ཡ་འཇིགས་ན་དེ་ནི་ང་སྣ་ཟུག་ཆོས་ཀྱི་སྣ་ཟུག་རྟོགས་པ་དེ་དེ་ནི་དོན་དག་མེད་པར་སོང་སྟེ་ནོག་གསུངས་ཏེ། དེ་གསུངས་པ་སང་ད་ཁྱེད་འདིར་བྱོན་འདྲེ་གདོན་བགེགས་ཀྱི་ཚོགས། ད་ལན་ཡོང་བ་ངོ་མཚར་ཆེ་ཟེར་ཏེ། ད་ཁྱེད་ཅག་འདྲེ་གདོན་འོན་ཨི་ཀ་དེ་རིང་སྐྱོད་ཅེས་པོ་མ་ངོ་མཚར་ཆེན་མོ་སོང་། མི་རིང་ལྷོད་ལ་རྒྱུན་དུ་བཞུགས། ད་ཉེ་རང་རིང་ཉེ་ཞ་འོན་རིང་ས་མེད་ན་ལྷོད་ལྷོད་མཛད་དེ་བཞུགས་ས་མཛད། ཡུན་རིང་པོ་བཞུགས་ས་མཛད་གསུངས་ཀྱག། མི་རིང་ལྷོད་ལ་རྒྱུན་དུ་བཞུགས། བཀའ་མཆིད་གསུང་གླེང་ཞིབ་ཏུ་བགྱིད། འོ་དེ་ནི་རྒྱུ་ཁྱེད་ཅག་ཉེ་ཞ་རིང་ས་མེད་ན་ནི་ལྷོད་ལྷོད་མཛད་དེ་བཞུགས་ས་མཛད། ང་དང་དེ་ནི་འོ་སྤེ་ར་བཏང་ངིན་གསུང་གླེང་བཅོ་ཡིན་གསུངས་ཀྱག། རིང་རུང་དོ་ནུབ་ཅིས་ཀྱང་སྡོད། ད་གལ་ཏེ་ཉེ་ཞ་རིང་ས་ཡོད་ན་ཡང་དེ་རིང་ཕན་ཐོགས་ག་ནི་མེད་དེ་བཞུགས་ས་མཛད་གསུངས་ཀྱག། འོ་སྐོལ་སྒོ་གསུམ་རྩལ་འགྲན་ཞིང་། དཀར་ནག་ཆོས་ཀྱི་ཆེ་ཁྱད་ལྟ་ཟེར། ད་ང་དང་འོ་དེ་རིང་ཕན་ཐོགས་ཅིག་ག་ནི་མེད་བཞུགས་པ་མཛད་དེ་ནི་ང་དང་ འོ་ལུས་ངག་ཡིད་གསུམ་མི་རྩལ་འགྲན་བསྡུར་བཅོས་འགྲན་བསྡུར་བཅོས་ཏེ་དེ་ནི་དཀར་པོའི་ཆོས་དང་ནག་པོའི་ཆོས་ཟེར་དེ་ནི་ཕྱེ་བ་དང་ཁྱད་པར་ཅི་འདུག་ང་དང་ལྟ་ཡིན་གསུངས་ཀྱང་། ཁྱེད་བར་ཆད་མ་ཚུགས་མི་ལྡོག་འོང་། བར་ཆད་མ་ཚུགས་ལོག་གྱུར་ན། ད་ལན་འོང་བ་ཁ་རེ་ཀེང་། ད་ཁྱེད་ཅག་ང་བར་ཆད་བཅོ་ཅེས་སི་ཕིའ་ཡོངས་ཏེ་ནོག། ད་ང་བར་ཆད་བཅོས་ཏེ་ང་བར་ཆད་དེ་གནོད་པ་ཞིག་མ་ཆ་དེ་ནི་ཁྱེད་ཅག་ལོག་སྟེ་ཆ་ན་དེ་ནི་ཁྱེད་ཅག་དེ་རིང་ཨི་ཀ་ཡོང་ཅེས་པོ་དེ་ནི་དོན་དག་མེད་པ་སོང་སྟེ་ནོག་གསུངས་ཀྱང་། ད་དེ་ཟུག་སོང་པ་སང་དེ་ནི་ཁོང་དེ་ཟུག་ད་ཁོང་རང་ཐུགས་དམ་ང་རྒྱལ་ནས་དེ་ཟུག་སོང་པ་སང་། འོ་ད་དེ་ཟུག་གི་སོང་སྟེ་དེ་ནི་ཐུགས་དམ་ང་རྒྱལ་གྱི་དབང་གིས་དེ་ནི་ཁོང་ནང་དུ་སྐྱོད་ཀྱག། ནང་དུ་སྐྱོད་ཅིང་དེ་ནི་ཨ་ཙ་ར་བ་ན་འཇིགས་ཏེ་སྐྲག་སྟེ་འོ་ངངས་ཏེ་དེ་ནི་མིག་རིག་རིག་བཅོན་ཅེས་ལུས་འདར་འདར་འདར་ཅེས་ད་ལུས་ཁོ་ལུས་འདར་བ་སང་ཕུག་པ་ནང་གོ་ནང་ཚེ་འདར་མཁན་ཙོགས་ཤིག་སོང་ཀྱག། དེ་ནི་ཁོང་ནང་ཅི་ཞིག་མགྱོགས་པ་མགྱོགས་པ་གཅིག་ག་གཅིག་ཐིམ་སྟེ་ཚང་མ་མེད་མཁན་སོང་ཀྱག། ད་གཅིག་པུ་དེའང་རླུང་འཚུབ་ཙོགས་ཤིག་གྱུར་ཏེ་དེ་ནི་མེད་མཁན་སོང་ཀྱག། འོ་དེ་ནི་ད་དེ་ཚོ་མེད་མཁན་ཆ་ཅིག་དེ་ནི་རྗེ་བཙུན་མི་ལ་རས་པའི་ཐུགས་དགོངས། ད་ཨི་བར་ཆད་པོ་བགེགས་ཀྱི་རྒྱལ་པོ་བི་ན་ཡ་གིས་དེ་ནི་ང་གནོད་པ་སྐྱལ་ཏེ་ཡིན་ཅེས་འདུག་ག་ལ། ད་སྔ་མའི་དེ་ནི་རླུང་ཤུགས་ཆེན་མོ་གློ་བུར་དུ་ལངས་ཅེས་པོ་དེ་ཡང་དེ་ནི་བགེགས་ཀྱི་རྒྱལ་པོ་བི་ན་ཡ་གི་ཁོའི་ཆོ་འཕྲུལ་ཡིན་ཅེས་འདུག། ད་ངས་བླ་མ་མར་པའི་ཐུགས་རྗེ་བཀའ་དྲིན་ལ་བརྟེན་ཏེ་ཁོ་ང་གནོད་པ་སྐྱལ་མ་ཐུབ་ཏོ་དགོངས་ཀྱག། དེ་ནི་དེའི་སྟེང་ནས་ད་ཁོང་ཐུགས་དམ་ལ་བཞུགས་པ་ཅིག་ཐུགས་དམ་ལ་བོགས་བསམ་གྱིས་མི་ཁྱབ་པ་ཆེན་པོ་འོ་དེ་ཟུག་ཞིག་ཡོངས་ཀྱག། ད་བོགས་ཟེར་ན་ང་ད་ཅི་ཞིག་ཡར་རྒྱས་སོགས་སྒོམ་ལ་ཡར་རྒྱས་སོགས་ཧྲ་འདྲེ་བྱུང་ཀྱག། འོ་ད་དེ་སོང་པ་སང་ད་ཨི་བོ་ཅི་ན་ཟེར་ན་བགེགས་ཀྱི་རྒྱལ་པོ་བི་ན་ཡའི་རྐྱེན་བཅོས་ཏེ་དེ་ནི་བླ་མ་དྲན་ཏེ་བླ་མ་དྲན་གྲོགས་ཀྱི་སྐོར་དང་། གྲངས་མང་གྲངས་དམར་ཆུང་ངུའི་སྐོར་ཟེར་ན་འགྲིག་སྟེ་ནོག། དེ་ན་ཚོ་ལ་ད་མི་ལ་ཤིང་དྲུང་གི་སྐོར་ཟེར་ན་འགྲིག་སྟེ་ནོག། ད་གང་ལྟར་ཅིག་དོན་གཅིག་ལ་མཚན་གསུམ་དང་ལྡན་པའི་འོ་སྐོར་ཚོ་དེ་ཡིན་ནོག་ཡ་ལེ། ད་དེ་ནི་ཨི་ཁ་ཡང་སྐོར་ཚོ་གཅིག་ཚར་ཏེ་ནོག། དེ་ནི་ད་ཨི་ཀ་བོར་དང་ཅི་མ་ནི་ཨི་ཀ་བོར་ན་འགྲིག་ཆ་ཅིག་འདུག། ད་ཉིན་ཐུར་ལ་ཆ་ན་ཡང་ཅིག་མང་པོ་ཞིག་མང་པོ་ཞིག་ཆ་དགོས་ཐུག་ཅིག་འདུག། དེ་སོང་པ་སང་ད་དེ་རིང་ཨི་ཀ་བོར་དང་ཉན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། གསུངས་པ་ནང་བཞིན། དེ་ནས་ང་དང་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་དང་བཤད་པ་ལ་སོགས་པའི་དགེ་བའི་རྩ་བ་འདི་དེ་ནས་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་ཡོངས་སུ་བསྔོ་བར་བགྱིའོ་བསམ་སྟེ་དེ་ཚོ་གི་བསྔོ་བ་མཛད་ཡ་ཇུ།